नमस्कार। वर्ष को 12 मास तेबे धर्म मास पुण्य मास रूपे कार्तिक मास को विवेचना करा जाए। एथिपाई एही मासरे अनेक भक्त श्रद्धालु हविष करिथांती आ जो माने करि परि नथांती मास तमाम से माने मासर शेष 5 दिन करिथांती जाहाकू कि पंचुक बोली कहा जाए। तेबे प्रकृति से पंचुक कौन से संपर्क आम आलोचना करबा। एथिपाई आज आम सहित अतिथि रूपे जोड़ी होती संस्कृति गवेषक डॉक्टर सन्यासी महाराणा। आज्ञा नमस्कार। पंचुक गोटे एमती तो सबू मसरे आमर पंचुक गोटे पड़ो मस शेष दिन पंचुक बोली कह माने 5 दिन को पंचुक कह जाए। तेज कार्तिक मासर पंचुक अर्थात कार्तिक मासर शेष 5 दिन एमती कौन गुरुत्व रही जे प्राय अनेक लोक से सामिल होता आमिष भक्षण दूरे रही था, हविष अन्न खाई था, पियाज रसुण खाई न था, एसबू कौन कारण? जो धर्ममास कार्तिक मास अच्छी कार्तिक मासर विविध व्रत नियम भितर किछि नियम को आमे पालन करि थाउ। जदि जदि किछि लोक माने मास सारा से व्रत पालन न करि पारंती, जेभली भाबरे कार्तिक रे प्रातःरु पुष्करणी किंबा नदी रे जलाशय स्नान सहित सेठी स्वतंत्र भावरे बालुका पूजा करिबा, बालुका पूजा कला परे विधिवत भावरे सेठी सूर्य पूजा करिबा, चौरारे तुलसी को पूजा करिबा, देव दर्शन करिबा, दीपदान करिबा, एकांत भावरे नैकरी आपणकर हविषान्न भोग करिबा, स्वतंत्र भावरे किछि जहा ओडिया खाद्य ताकू ग्रहण करिबा एवं शुद्धपूत भावरे जीवन यापन करिबा प्रणाली को कार्तिक व्रत धर्म मासरे एक व्रत बोली विचार करा जाए। तेबे यही व्रत कष्टसाध्य हेले मध्य याकू अनेक संख्यार लोक मध्य करती कहीं जो धर्म अर्थ काम मोक्ष चतुर्वर्ग अच्छी प्रथम वर्ग अच्छी धर्म धर्म अर्जन करदेला सबु वर्ग ता पाखे आसिक पहुँची तेणु यही विचार को लेकिन व्रत मध्य करा जाए। कहीं कहीं जदि ये व्रत को 5 मास सारा नक केवल शेष 5 दिन अर्थात कार्तिक शुक्ल एकादशी, द्वादशी, त्रयोदशी, चतुर्दशी एवं रास पूर्णमी जदि केवल ये 5 दिन करती ताहले कहुए मास सारार स्नान दानर पुण्य जहाँ थाए 5 दिन रे ताको प्राप्त हुए। तेणु यह कई कई गाँ गहली रे बग पंचक कहती अर्थात बग मध्य आमिष खाइबा छाड़ी दिए बोली मध्य कहते। ये लोक कथार कथा एमती विचार विमर्श अनेक कथा होती। कहीं कि भीष्म पंचक बोली मध्य कहती। बेले भीष्म प्रतिज्ञा करथिले संकल्प करथिले कहुए यदि 5 दिन यदि मनीष संकल्प करे ताहले विकल्प न होइकि ता जीवन सफलता को प्राप्त बोली मध्य विचार करा जायछि। तेबे जो पंचक 5 12 को पंच बनानी 5 12 बोली कहनी पंचकर 5टा क को त्याग करबा पे गोटे कथा कह जायछि। व्रत माध्यम रे स्नान दान पुण्य ऊर्ध्वे क गोटे विचार धारा होचे पंचकर। प्रथम कटी कौन होची कपट, काहा प्रति मन भितर कपट रखिबे नाही। केवल आमिष छाड़ी देकी धड़ा पिंधि देकी सकाळु गाधेकी पुण्य कले मिलेनी। मन भितरु कपट हृदय को संपूर्ण निर्मल करिकी आमको कपट शून्य होइकी निरामय भाव में समस्त प्रति अनन्य भाव नहीं कि अनन्या चिंतय मातु यजन परिपालते सबु जाति धर्म वर्ण निर्विशेष व्यक्ति विशेष मनीष तृण लता वृक्ष पवित्र सबु जिनस को एक मन करी निज मन को स्वच्छ रखिकी कपट त्याग करिकी समर्पित हेले कहुए कर प्रथम बा 5 कर प्रथम क अर्थात पुण्यटी आप प्राप्त करेंगे। 2 है कटु वचन, क्या कटु वचन कहार हृदय को कहार मन को बाधिला परी मध्य कथा कहबानी, क्या कष्ट देला वचन कहबानी, से भली आचरण उच्चारण आम करवा नहीं। तृतीय कहले आपणकर कुसंग आपण खराब लोकों सहित संग हेबे नहीं अर्थात चेष्टा करेंगे निजर एनवायरमेंट निज परिवेशटा को एभली तैयारी करेंगे जोटे एक सत्संग तैयारी हम समस्ते भगवान नाम कथा श्रवण करवा भगवत अनुगामी हवा आध्यात्मिकवादी हवा समर्पित हवा मन भितर सेवा मनोवृत्ति रखा मनीष को मनीष परि देखा जीवे दया करवा एभली विचार करी आम समस्ते कुसंग को त्याग करी सत्संगर अनुगामी हवा निहाती आवश्यक भगवत शरणागत हवा निहाती आवश्यक। तृतीय जिन हूँ क्रोध रागिले हेनी जब जन अधिका रागुंट कार्तिकर फल के प्राप्त हम ना तेणु क्रोध को मनरू त्याग करी सरल हवा दरकार नमनीय हवा दरकार डाउन टू अर्थ हवा दरकार महाप्रभु प्रति समर्पित भाव में अन्य मान प्रति क्रोध न कर बुझेवा दरकार से परिस्थिति निज आयत रखा दरकार। तृतीय कथा हूँ कामना आपणकर मन भर जो कामना थी मु भल ड्रेसटे पिंधि भल खाइबी भल
ବୁଲିବି ଭଲ ରହିବି ଏସବୁରୁ ତ୍ୟାଗ ହେଇକିରି ମହାପ୍ରଭୁଙ୍କର ଚରଣାରବିନ୍ଦ ନିଜକୁ ସମର୍ପିତ କରିକି ଏ ସମସ୍ତ କାମନା ବାସନାରୁ ବିରତ ରହିକିରି ଆପଣଙ୍କୁ ସ୍ୱଚ୍ଛ ସରଳ ନିରାମୟ ଜୀବନଟେ ଜୀବନ କରିବାକୁ ପଡ଼ିବ। ଯଦି ଏସବୁ ବିଷୟକୁ କେବଳ ପଞ୍ଚକ ବଗ ପଞ୍ଚକ ବା ଭୀଷ୍ମ ପଞ୍ଚକ ସମୟ ବା କାର୍ତ୍ତିକ ପଞ୍ଚକ ନୁହଁ, ଜୀବନ ସାରା ବି ଯଦି ଗୋଟେ ବର୍ଷ ତମାମ ଆକୁ ପାଳନ କରିବା ପାଳନ କରନ୍ତି ତାହେଲେ ନିହାତି ଭାବରେ କାର୍ତ୍ତିକରେ କେବଳ ଆମିଷ ଛାଡ଼ିକି ହବିଷାନ୍ନ ଗ୍ରହଣ କରିବା ନୁହଁ, ଏସବୁ ପ୍ରକୃତିକୁ ନେଇକି ମଧ୍ୟ କରିବା ଆବଶ୍ୟକ। ଚଳିତ ବର୍ଷ ଏକ ବ୍ୟତିକ୍ରମ ହେଇଛି, ଯେହେତୁ କି 1 ନଭେମ୍ବର ତାରିଖ ଦିନ 9:08 ପରେ ଏକାଦଶୀ ସ୍ପର୍ଶ କରୁଛି। ଉଦୟାତ ଉଦୟାତ ବାରମ୍ ଉଦୟାତ ଉଦୟାତ ତିଥି ମହାପ୍ରଭୁଙ୍କର ମୁକ୍ତି ମଣ୍ଡପର ଯାହା ବିଧି ବ୍ୟବସ୍ଥା ଅଛି, ଯାହା ପଞ୍ଜିକା ବିଚାର ଅଛି, ତେଣୁ 1 ତାରିଖ ଦିନ ଆପଣଙ୍କର ଦଶମୀ ହିଁ ବିଚାର କରାଯିବ, ଏକାଦଶୀ ବିଚାର କରାଯିବ ନାହିଁ। ସେହି ବିଧିବିଧାନ ମତ ଅନୁସାରେ 2 ତାରିଖ ନଭେମ୍ବର 2 ତାରିଖ ଦିନ କେବଳ ସକାଳ 7 ଘଣ୍ଟା 20 ମିନିଟ୍ ପର୍ଯ୍ୟନ୍ତ ଥିଲେ ହେଲେ ମଧ୍ୟ ଆପଣଙ୍କର ଏକାଦଶୀ, ତାପରେ ଦ୍ୱାଦଶୀ ଲାଗୁଥିଲେ ମଧ୍ୟ 2 ତାରିଖଟା ହିଁ ଏକାଦଶୀ ବୋଲି ବିଚାର କରାଯିବ। ଏକାଦଶୀ, ଦ୍ୱାଦଶୀ, ତ୍ରୟୋଦଶୀ ଲୁପ୍ତ ହେଲା ଚତୁର୍ଦ୍ଦଶୀ ଏବଂ ରାସ ପୂର୍ଣ୍ଣମୀ ବୋଲି ପାଳନ କରାଯିବ। ଚଳିତ ବର୍ଷ ମହାପ୍ରଭୁଙ୍କର ସେହି ବିଧିବିଧାନ ମତ ଅନୁସାରେ ମଧ୍ୟ ଏକାଦଶୀ ଦିନ ଲକ୍ଷ୍ମୀ ନାରାୟଣଙ୍କ ବେଶ ଅନୁଷ୍ଠିତ ହେବ ମହାପ୍ରଭୁଙ୍କର। ଦ୍ୱିତୀୟ ଦିନ ମହାପ୍ରଭୁ ବାମନ ବେଶ, ଡାଳିକିଆ ବେଶ ବା ତ୍ରିବିକ୍ରମ ବେଶରେ ଭକ୍ତମାନଙ୍କୁ ଦର୍ଶନ ଦେବେ। ସେହି ଚତୁର୍ଥୀ ଦିନ ମହାପ୍ରଭୁ ଲକ୍ଷ୍ମୀ ନୃସିଂହ ବେଶରେ ଦର୍ଶନ ଦେବେ ଏବଂ ପୂର୍ଣ୍ଣମୀ ଦିନ ମହାପ୍ରଭୁ ବଡ଼ ତଢ଼ାଉ ବେଶ, ସୁନା ବେଶ, ରାଜରାଜେଶ୍ୱର ବେଶରେ ଭକ୍ତଙ୍କୁ ଦର୍ଶନ ଦେବେ। ଏବଂ ରାସ ପୂର୍ଣ୍ଣମୀ ଅର୍ଥାତ୍ 5 ନଭେମ୍ବର ଦିନ ସମସ୍ତେ ଯେଉଁ କାର୍ତ୍ତିକର କାଷ୍ଠା ବ୍ରତ ଥିଲା, ଯେଉଁ ହବିଷ ଥିଲା, ତାକୁ ସମସ୍ତେ ପୂର୍ଣ୍ଣାହୁତି କରିବେ। ପୁଣି ଗୋଟେ ନୂଆ ଉତ୍ସାହ ଉଦ୍ଦୀପନା ସହିତ ବଞ୍ଚିଥିଲେ ବରଷେ ନହେଲେ ପୁରୁଷେ, ସେହି ମତ ଅନୁସାରେ ସମୟକୁ ଅପେକ୍ଷା କରିବେ। ଚଳିତ ବର୍ଷ ପଞ୍ଜିକାର ନିୟମ ଗଣନା ଅନୁସାରେ ପଞ୍ଚକ 5 ଦିନ ବ୍ୟତୀତ 4 ଦିନ ପଡ଼ିଛି। ମହାପ୍ରଭୁଙ୍କ ଶ୍ରୀମନ୍ଦିରରେ ମଧ୍ୟ 4 ଦିନ ନୀତିକାନ୍ତି ଅନୁଷ୍ଠିତ ହେବ ଏବଂ ଯେଉଁମାନେ ପଞ୍ଚୁକ ପାଳନ କରିବେ, ଯେଉଁମାନେ ଏକାଦଶୀ କରିକି ବ୍ରତ ପାଳନ କରନ୍ତି, ସେମାନେ ସେହି ବିଧିବିଧାନ ମତ ଅନୁସାରେ ହିଁ ପାଳନ କରିବେ। ଏକାଦଶୀ କାଷ୍ଠା ବ୍ରତ, ଦ୍ୱାଦଶୀ ବ୍ୟଞ୍ଜନ, ଦ୍ୱାଦଶୀ ମହାପ୍ରଭୁ ଭୋଜନ କରିବେ। ତ୍ରୟୋଦଶୀ ସୁପ୍ତ, ଚତୁର୍ଦ୍ଦଶୀରେ ମହାପ୍ରଭୁଙ୍କର ଲକ୍ଷ୍ମୀ ନୃସିଂହଙ୍କ ବେଶ ଦର୍ଶନ କଲା ପରେ ପୂର୍ଣ୍ଣମୀ ଦିନ ସ୍ୱତନ୍ତ୍ର ଭାବରେ ପୂର୍ଣ୍ଣାହୁତି ହେବ କାର୍ତ୍ତିକ ବ୍ରତର। ଏହିଭଳି ଭାବରେ 2025 ମସିହାରେ ପଞ୍ଚୁକ 5 ଦିନ ନ ପଡ଼ି 4 ଦିନ ପଡ଼ୁଛି। ନବରାତ୍ରଟା 10 ଦିନ ପଡ଼ିଥିଲା। ଇଏ ହେଉଛି ଏକ ଗଣିତର କଥା, ସମୟର କଥା, ସାରଣୀର କଥା। ଏଥିରେ ଅଧିକା କନଫ୍ୟୁଜ୍ ହେବାର କିଛି ଆବଶ୍ୟକ ନାହିଁ। ଆମର ବିଭିନ୍ନ ପଞ୍ଜିକା ମାନଙ୍କରେ ମୁକ୍ତି ମଣ୍ଡପ ଦ୍ୱାରା ମଧ୍ୟ ସମ୍ପୂର୍ଣ୍ଣ ଭାବରେ ପୂର୍ବରୁ ଉଲ୍ଲେଖିତ କରାଯାଇଛି। ଯାହା ବିଧି ବ୍ୟବସ୍ଥା ମହାମନୀଷୀମାନେ, ଗଣକମାନେ, ପାଞ୍ଜିକାରମାନେ ତିଆରି କରିଛନ୍ତି, ଯାହାକୁ ଗଜପତି ମହାରାଜ, ଆମର ଜଗତଗୁରୁ ଶଙ୍କରାଚାର୍ଯ୍ୟ ଏବଂ ମୁକ୍ତି ମଣ୍ଡପ ଅନୁମୋଦିତ କରିଛନ୍ତି, ସେହି ମତ ଅନୁସାରେ ଚଳିତ ବର୍ଷର ବ୍ୟତିକ୍ରମ ବେଳେବେଳେ 6 ଦିନ ପଡ଼େ। ଯେଉଁଦିନ ବୁଧବାର ପଡ଼େ ମହାପ୍ରଭୁ ସ୍ୱତନ୍ତ୍ର ଭାବରେ ମଧ୍ୟ ନାଗାର୍ଜୁନ ବେଶ ମଧ୍ୟ ହୁଏ, ଯାହା କିଛି ଦିନ ପୂର୍ବେ କୋଭିଡ଼ ସମୟରେ ମଧ୍ୟ ହେଇଥିଲା। ପୁଣି ଏ ସଂଯୋଗ କେବେ ଆସିବ ଦର୍ଶନ କରିବେ? ଇଏ ଲୀଳାମୟ ମହାପ୍ରଭୁଙ୍କ କଥା, ଇଏ ନିଜ ଲୀଳା ନିଜେ ତିଆରି କରନ୍ତି। ତେଣୁ ତାଙ୍କର କଥା ଇଏ, ଅଧିକା ଆମେ କନଫ୍ୟୁଜନ୍ ନ ହେଇକି, ମନ ଭିତରେ ଭ୍ରମ ନ ରଖିକି ଆମେ ଚିନ୍ତା କରିବା। ଚଳିତ ବର୍ଷ ପଞ୍ଚକ ଆମ ପାଇଁ 4 ଦିନ ଏବଂ ଏ 4 ଦିନ ସ୍ୱତନ୍ତ୍ର ଭାବରେ ମହାପ୍ରଭୁଙ୍କ ପାଖରେ ଏଇ ଯେଉଁ 5 କ ବିଷୟରେ ଆମେ ଆଲୋଚନା କଲେ, ତାକୁ ତ୍ୟାଗ କରିକି ମହାପ୍ରଭୁଙ୍କ ଶରଣାଗତି ଲାଭ କରିବା ପାଇଁ ଚେଷ୍ଟା କରିବା। ଏ ସମ୍ପୂର୍ଣ୍ଣ ବିଶ୍ୱ, ଆମ ଦେଶ, ଆମ ରାଷ୍ଟ୍ର, ଆମ ପ୍ରଦେଶର ମଙ୍ଗଳ କାମନା କରିବା ସହିତ ପ୍ରତ୍ୟେକ ଅଧିବାସୀମାନଙ୍କର ମଙ୍ଗଳ କାମନା କରନ୍ତୁ, ନିଜ ପରିବାରର ମଧ୍ୟ ମଙ୍ଗଳ କାମନା କରନ୍ତୁ। ବିଶ୍ୱରେ ସ୍ଥାୟୀ ଶାନ୍ତି ପ୍ରତିଷ୍ଠା ହେଉ ବୋଲି ମଧ୍ୟ ଗୋବିନ୍ଦଙ୍କ ଚରଣାରବିନ୍ଦରେ ପ୍ରାର୍ଥନା କରନ୍ତୁ ବୋଲି ଆମେ ଅନୁରୋଧ କରିବା। ବର୍ଷକର ଯେଉଁ 12 ମାସରୁ ଗୋଟିଏ ମାସ କାର୍ତ୍ତିକ ମାସକୁ କେବଳ ପୁଣ୍ୟ ମାସ, ଧର୍ମ ମାସ କହିବାନି, ବରଂ ଆମେ କହିପାରିବା ସାମାଜିକ ଚଳନରେ ଯେଉଁ ପଞ୍ଚୁକ କଥା ଆମେ କହୁଛେ, ଯେଉଁ କ ସମ୍ପର୍କରେ ଆମେ ଆଲୋଚନା କଲେ, ସେଇ 5ଟି କ କୁ ଯଦି ଆମେ ବର୍ଷ ତମାମ ଯଦି ଆମେ ତ୍ୟାଗ କରିପାରିବା, ତାହେଲେ ପ୍ରତିଦିନ ପ୍ରତି ମାସରେ ମଧ୍ୟ ଆମେ ପୁଣ୍ୟ ଅର୍ଜନ କରିପାରିବା। ଆଜିର ପ୍ରସଙ୍ଗକୁ ଏଇଠି ରଖି ଆପଣଙ୍କ ସାଥୀ ପ୍ରକାଶ ବିଦାୟ ଦିଅନ୍ତୁ। ପୁଣି ଥରେ ଆଉ ଏକ ପ୍ରସଙ୍ଗ ନେଇ ଆପଣଙ୍କ ସହିତ ଆମେ ଯୋଡ଼ି ହେବୁ। ନମସ୍କାର।